སེམས་ཅན་ལ་སྙིང་རྗེ་བོ་ཀ་ནེ་མེད་དགོས་ཤེས་ཨིན་ནོག་ཟེར་ཏེ་ད་ལེ། ཏེ་བོ་སེམས་མེད་ན་ཀ་ནེ་མེད་བོར་དགོས་ཤེས་མ་ཁག་ཅན་ཨིན་ནོག། ཏེ་སོང་ཟེར་པ་སང་ངས་ཁ་སང་མདང་ཡང་ཟེར་པིན་པ། ཁྱེད་ཅག་ཀུན་ཚང་མ་ངས་ཁ་སང་ཞག་ཟེར་ན་མ་ན་ཞག་ལ་ཤ་ཟ་ཅེས་མ་ནོག་ཧ་ལེ། ཤ་ཟ་ཅེས་མ་ནོག། ཏེ་ནེ་ཏེ་སེམས་ཅན་ལ་གནོད་སྐྱེལ་ཅེས་གནོད་པའི་ལས་པོ་ཚང་མ་ཕང་དགོས་ས་ནོག། ཏེ་ནེ་ཕན་ཐོགས་ཅོ་དགོས་ས་ནོག་ཧ་ལེ། ཏེ་ངས་ན་ཁ་སང་ཞག་ཨང་ཟེར་ཁན་ཞིག་ཡིད་དུ་རག་ཟེར་པིན་ན་མ་ཟེར་པིན་ཅི་ཞིག་ཏེ་ད་ཨིན་ནའང་ལྡབས་ཏེ་ཟེར་ནའང་ཁྱད་པར་མི་འདུག། སངས་རྒྱས་བཅོམ་ལྡན་འདས་སི་གཉིས་གསུངས་ཏེ་འདུག་ག་ལེ། ཧ་ལེ། གནོད་མ་སྐྱལ་ཟེར་ཁན་ཞིག། ཏེ་ནེ་གནོད་མ་སྐྱལ་ཟེར་ཧ་ལེ། ཏེ་གལ་ཏེ་གནོད་སྐྱལ་མ་གནོད་ཅི་ལོ་འོ་མ་ནོག་མ་ནོག། ཕན་ཐོགས་དགོས་ས་ནོག། གལ་ཏེ་ཕན་ཐོགས་མ་ཐུབ་ནའང་གནོད་པོ་མ་ནེ་མ་སྐྱལ་མོལ་ཏེ་མི་ནུག་པ། ཏེ་སྤེ་ར་གཉིས་སི་ནང་འདུས་འདུག་ག་ལེ། གནོད་མ་སྐྱལ་ཕན་ཐོགས་ཟེར་ཁན་ཞིག། འོ་ཏེ་གཉིས་ཀའི་ནང་འདུས་ཏེ་ནོག། ཏེ་གནོད་མ་སྐྱལ་ཟེར་ཁན་ཏེ་ཟེར་ན་ཏེ་ཚང་མ་ཧ་གོ་རུག་ག་ལེ། གནོད་སྐྱལ་ཟེར་ན་ག་ཟུག་ཞིག་ནོག། སད་དགོས་ས་ནོག། པགས་པ་བཤུ་བ་ནོག། ཆུ་སྐོལ་ལེ་ན་སྲག་ག་ནོག། ཏེ་ནེ་མ་ན་འདྲ་མི་འདྲ་མི་འདྲ་གུན་འདྲ་ཅོ་ནོག། ཝི་ཡེད་ནམ་ཏེ་ནེ་ཁོང་གུན་ནེ་ངས་ཅིག་ཏེ་ཟུག་ཞིག་ཚོར་ཁྱི་ཟ་ཁན་ཡོད་ཀྱག། ཝི་ཡེད་ནམ་ཚང་མ་མ་ནོག་ཨེ། ཡང་མ་ན་ཏེ་ཨ་ཟུག་ཝི་ཡེད་ནམ་སྟོད་པ་གུན་ནེ་ན་སྨད་པ་གུན་ནེ་ཏེ་ཙམ་ཞིག་ཟ་མ་ནོག་ཟེར་རུག། ཏེ་སྟོད་པ་གུན་ནེ་ཁྱི་ཤ་ཟ་རུག་ག་ལེ། འོ་ཏེ་ཁྱི་ཤ་ཟ་ཙ་ན་ཀ་ཟུག་ཟ་ནོག་ཟེར་ཏེ་མེ་སྤེ་ར་དྲིས་པིན་པ། རྐང་པ་བཅད་ད་ནོག་ལོ། གསོན་པོ་ཁོ་རང་དང་པོ་རྐང་པ་བཅད་ད་ནོག་ལོ། རྐང་པ་གཏུབ་བ་ནོག་ལོ། ཏེ་ནེ་ལག་པ་གཏུབ་བ་ནོག་ལོ། རྐང་ལག་ཚང་མ་གཏུབ། ཏེ་ནེ་རྔ་མ་བོའང་གཏུབ་བ་ནོག་ལོ། ཏེ་ཚང་མ་གཏུབས་ཏེ་ཏེ་ནེ་མགོའང་གཏུབ་བ་མེད་འགྲོ་པ། ཀ་ཟུག་ཤེས་ནི་ཅི་ཞིག་ཏན་ཏན་ཧ་མ་གོ། གང་ལྟར་ཚང་མ་གཏུབས་ཏེ་གསོན་པོ་ཁོ་རང་གསོན་པོ་གཏུབས་སྟངས་ཏེ་གཏུབས་ཏེ་ཏེ་ནེ་རིལ་རིལ་ཅོས་ཏེ་ཏེ་ནེ་གསོན་པོ་ཁོ་རང་ཆུ་སྐོལ་ལེ་ན་ཏེ་ནེ་བདག་ནོག་ལོ། ཆུ་སྐོལ་ལེ་ན་བདག་སྟེ་ཏེ་ནེ་ཁ་སྐྱུགས་ཏེ་བོར་ར་ནོག་ལོ། ཏེ་ཅི་ཕི་ཨིན་ནོག་ཟེར་ན་ད་རྐང་ལག་གཏུབ་བཏང་ན་མ་ནེ་རྐང་ལག་ཡོད་ན་ཏེ་ནེ་རྐང་ལག་ཧྲབ་ཧྲབ་ཅོས་ཏེ་བདེ་མོ་བཀོལ་བཅུག་ག་མ་ནོག་པ། ད་རྐང་ལག་ཧྲབ་ཅེས་ནོག་པ། ཁོ་ཅི་ཟེར་ན་ཁོ་པད་ཨ་ཟུག་སོང་པ་སང་ད་ན་ཚ་ཟུག་གཟེར་ཡོང་པ་རྐང་ལག་མ་ཧྲབ་པ་འདུག་ཅེས་ནོག་པ། རྐང་ལག་ཧྲབ་དགོས་ས་ནོག་པ། ཏེ་སོང་པ་སང་རྐང་ལག་ཧྲབ་སྟེ་བདེ་མོ་མ་ན་ཆུ་སྐོལ་བཅུག་མ་བཅུག་པ་སང་རྐང་ལག་པོ་བཅད་དེ་རྐང་པ་བཅད་ལག་པ་བཅད་ཚང་མ་བཅད་དེ་མགོ་ནེ་བཅད་ད་ན་མེད་ད་ངས་ཏེ་ཧ་མ་གོ། ཅིག་བཅད་དེ་རིལ་རིལ་སོང་སྟེ་གསོན་པོ་ཁོ་རང་ཏེ་ནེ་རིལ་རིལ་སོང་པ་ད་བདེ་མོ་སོང་། ཅང་ཅི་ཅོ་ནའང་ཁོ་ཅང་རྐང་ལག་ཧྲབ་ཁན་མེད་ཅང་མེད་པ། ཏེ་ནེ་ཆུ་སྐོལ་ལེ་ན་བདེ་མོ་ཅོས་ཏེ་བོར་ཅེས་ཏེ་ནེ་ཁ་ཨི་ཟུ་བ་བཅུག་སྟེ་བོར་ར་ནོག་ལོ་པ། ཏེ་མ་ན་སེམས་མི་ནང་ཆུད་མ་ན་མི་ཆུད་ཅེས་སི་སྤེ་ར་ནོག་པ། སེམས་མི་ནང་ག་ཟུག་ཆུད་དེ་ད་ང་ཏང་ཙོགས་ཤིག་ཨིན་ན་ཨི་ཟུག་ཆུད་དེ་ན་མི་ཆུད་ཨ་ལེ། ད་ཏེ་ཟུག་ད་ཝི་ཡེད་ནམ་ཟེར་ཏེ་ནོག་པ། ང་ཚོར་ས་བོ་ཝི་ཡེད་ནམ་མ་ཚོར་ཏེ་ནོག་མ་རྒྱ་ནག་མ་ན་རྒྱལ་ཁབ་རྒྱ་ནག་ཆེན་མོ་སོང་པ་སང་རྒྱ་ནག་ཡུལ་ཁག་མང་པོ་ཞིག་གི་ནང་ཏེ་ཟུག་ཅོ་ཁན་མ་མང་པོ་ཡོད་ཀྱག། ཏེ་ཀུན་ནི་ཙུག་ཅོ་ནོག་ད་མ་ན་མི་འདྲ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 ་ཅོ་ནོག། ད་ཏེ་ཀུན་ནི་ཚང་མའི་ཕི་ཡ་མ་ན་བསམ་པ་བཏང་སྟེ་ད་ཏེ་ཀུན་ནི་ཕི་ཡ་ཕན་ཐོགས་ཤིག་ད་ང་མི་ལུས་ཤིག་ཐོབ་སྟེ་ནོག། སངས་རྒྱས་སི་བསྟན་པ་རིན་པོ་ཆེ་དང་མཇལ་ཏེ་ནོག། བླ་མ་ཡིད་བཞིན་ནོར་བུའི་སྐུ་མདུན་ལ་ཏེ་ནེ་བཀའ་ཆོས་ཐོབ་སྟེ་ནོག། ང་ཐེག་པ་ཆེན་པོའི་ཏེ་ནེ་རྗེས་འཇུག་ཞིག་ཨིན་ཟེར་ཏེ་ནོག། ཏེ་ནེ་ཅིག་མ་ཉན་ནའང་ཏེ་ཅིག་ཅོས་ཁན་མ་ཅོས་ན་ཀ་ནེ་འགྲིག་ཨིན་བསམ་སྟེ་ལེ་སེམས་མི་ནང་མ་ན་འགྱུར་བ་ཀ་ནེ་མེ་ཡོང་བཅུག་ཟེར་ལེ་མ་ན་ད་ཅི་དྲག་ན་ཅོ་ཨིན་ཟེར་ཏེ་ལེ་ད་ཏེ་ནེ་ཕི་ཡ་ཅོ་ཨིན་ཟེར་ཁན་ཞིག་གི་ཏེ་ནེ་སེམས་ཤུགས་ཤིག་ཀ་ནེ་མེ་ཡོང་དགོས་ས་ནོག། ཟོར་ཞིག་མ་ན་ཀ་ནེ་མེ་ཡོང་དགོས་ས་ནོག་པ། ཏེ་བོ་དག་ས་མ་འོང་ཅེས་པོ་ཞེས་ཏེ། ཅི་ཅོ་ན་ང་ཧ་ལེ། མ་ན་སྟན་སྐུ་གསུང་ཐུགས་རྟེན་རྩ་ཆེན་མོ་ཞིག་ཡོད་ད་དཔེར་ན་སྭ་ཡམ་བུ་ཟེར་ཁན་ཙོགས་ད་བོ་ཌ་ནཱཐ་ཟེར་ཁན་ཙོགས་ཏེ་ནེ་ཅིག་རྡོ་རྗེ་གདན་ཟེར་ཁན་ཙོགས་ཝཱ་ར་ཎ་སི་ཟེར་ཁན་ཙོགས་སོང་ན་ང་མ་ན་ཤོག། ང་ཚེ་རིང་བར་ཤོག། ང་ལ་ཕྲུ་གུ་འབྱོར་བར་ཤོག། ང་ཡི་གེ་ཡི་ཏེ་ནེ་པར་མིཊ་ཐོབ་པར་ཤོག། ང་ལ་བི་ཟ་ཐོབ་པར་ཤོག། ང་ལ་ཅིག་ཟེར་ཏེ་ཏེ་ཟུག་ཞིག་མ་ནེ་ང་མ་ནེ་མེད་ཀྱག། ང་མེད་ཁན་ནི་དངོས་གནས་སེམས་ཅན་འདི་ཀུན་ལ་ནག་དེ་ཙམ་ཞིག་མཐོང་འདུག། ཏེ་ནེ་ཕི་ཡ་ཅི་ཞིག་ཅོ་དགོས་ན་ད་ཏེ་ནེ་ཕི་ཡ་ཏེ་ཀུན་ལ་ཐུགས་རྗེ་གཟིགས་ཤིག་ཧེ་ཟེར་ཁན་ཅིག་མ་ན་མེད་ཀྱག། སེམས་མི་གྲུ་ལའང་ཡོད་མ་ནེ་ཡོད་ཏིག་མི་འདུག་བ་ལེ། འོ་ན་སེམས་ཅན་ཀུན་ནི་ཕི་ཡ་ཐུགས་རྗེ་གཟིགས་ཤིག་ཟེར་ཏེ་ཕྱག་ཞིག་འཚལ་མཆོད་མེ་རྡོག་པོ་ཞིག་ཕུལ་ན་ཙམ་རྒྱལ་ལ་ཆ་ནོག། ཙུག་མ་ན་ཟུག་ཞིག་མ་ན་མི་ཤེས་ཁན་ཞིག་སོང་སྟེ་ནོག་པ། ཏེ་ཟུག་མ་ན་མཆོད་མེ་རྡོག་ཅིག་ཕུལ་ནའང་རང་། མཆོད་མེ་100ཞིག་ཕུལ་ནའང་རང་། ཧ་ལེ། ངའི་མནའ་མ། ངའི་མག་པ། ངའི་ཕྲུ་གུ། ངའི་ཚ་བོ། ངའི་ཚ་མོ། ངའི་ཚོང་། ཧ་ལེ། ངའི་མ་ན་ད་ན་མེད་ཅིག་ཅི་ཟེར་པྲོ་མོ་ཤན་ཐོབ་ཅེས་སི་ཕི་ཡ་ཡང་སི་པེག་ཙོགས་ཤིག་ཨིན་ན་པྲོ་མོ་ཤན་ཟེར་ར་འགྲོ། འོ་ན་སི་པེག་ཙོགས་ཤིག་དང་ཡང་ཅིག་ཡང་མུ་ལ་ཟིམ་ཙོགས་ཤིག་ཨིན་ན་པྲོ་མོ་ཤན་དང་། ཏེ་ཟུག་ཞིག་ཕི་ཡ་མ་ནེ་ཅང་སེམས་ཅན་གཞན་ར་ལུག་ཀུན་མ་ན་སེམས་མི་ནང་བསམ་མ་ན་སེམས་མི་གྲུ་ལ་མ་ནེ་འཁོར་ཤེས་ད་མ་ནོག། ཏེ་ཟུག་གི་ཏེ་ནེ་ནང་པ་སངས་རྒྱས་པ་ག་ཟུག་ཤོན་དོན་དག་ཅང་མ་ལུས་པ། གནས་སྐོར་སོང་སྟེ་ཡང་ཅང་མ་ཕན་པ། ཅི་ཕན་ནི་ད་ཙེ་པི་ཙེ་པི་ནི་ཕན་ན་ནོག། ཡང་དེ་ཡང་ངས་རྫུན་བཏང་ཅེས་ཧམ་པ་བཤད་དེ་མ་འགྲིག། མ་ན་ཕན་ཅེས་མ་ནོག་ཟེར་ན་ནི་མ་འགྲིག། ཕན་ཅེས་ནོག། ཁོ་གནས་སྐོར་མཁན་ནི་བཞག་སྟེ་ཕན་ཡོན་ཙ་པིག་ཞིག་ཡོད་ཀྱག། ཕན་ཡོན་ད་ཡོང་ཅེས་ནོག། གནས་སྐོར་པ་ཁོ་ཀུན་སློང་ཡོད་ཅིག་མེད་ཅིག་ཁོ་གནས་སྐོར་མཁན་ནི་བཞག་སྟེ་ཕན་ཡོན་ཡོང་སྲིད་ཅེས་ནོག། འོ་དེ་ཟུག་སོང་པ་སང་ཁོ་ཅང་ཨ་ཟུག་སོང་སྟེ་ནོག་ཨ་ལེ། འོ་ཕན་ཐོགས་ཙེ་པི་ཙེ་པི་རེ་ཡོང་སྲིད་ཅེས་ནོག། ཡིན་ནའང་དེ་ཙམ་ཞིག་གི་ཁོ་ཨ་ཟུག་ཞིག་ཧ་ལས་ཤེས་ཤིག་ཅང་མ་སོང་སྟེ་ནོག། སེམས་ཅན་ནི་ཕི་ཡ་མ་སོང་པ་རང་ཡི་ཕི་ཡ་བསམ་སྟེ་འདུག་པ་རང་འདོད་རང་ཡི་དོན་དག་པོ་ཙེ་པི་སྒྲུབ་པ་ནོག། ད་དེ་ནང་པ་སངས་རྒྱས་པ་ཡིན་དགོས་ཤེས་སང་མེད་ཀྱག། དེ་ཟུག་ཡིན་ན་ད་ཕྱི་པ་ཀུན་ནས་ཡང་ཁོ་རང་ཀུན་ནས་ཆ་ས་མང་པོ་ཡོད་ཀྱག་ཨ་ལེ། ཤིབ་ཇི་ཟེར་ཏེ་དེ་ནི་ཤིབ་ཇི་ཡིན་ནོག། གཅིག་གཅིག་ཤིབ་ཇི་ཡིན་ནོག། གཉིས་གཉིས་ཤིབ་ཇི་ཡིན་ནོག་ཟེར་ཏེ་དེ་ནི་གཅིག་གཅིག་ལིང་ག་ཡིན་ནོག། མ་ན་ཁོ་གཅིག་གཅིག་ཡིན་ནོག་ཟེར་གཅིག་ད་རྡོ་རྡོག་རྡོག་ཚང་མ་ལ་དེ་ནི་ཕྱག་མཆོད་པ་ཕུལ་ཡིན་འདུག་ས་ནོག་ཁོང་ཀུན། དེ་ཁོང་ཀུན་ནི་ཕྱག་མཆོད་པ་ཕུལ་ཏེ་འདུག་པ་སང་ཁོ་རང་ཀུན་ལའང་ཕན་ཐོགས། ཁོ་རང་ཀུན་ནི་ཚོད་ལ་ཁོ་རང་ཀུན་ནི་ཕན་ཐོགས་ཡོང་ང་ནོག། ཕྲུ་གུ་མ་འབྱོར་ཅེས་པོ་ཕྲུ་གུ་འབྱོར་ཅེས་སི་ཕི་ཡ་དེ་བལ་པོ་ཡི་ཤིབ་ཇི་ཡོད་ས་དེ་མ་ཧཱ་དེབ་ཟེར་ས་ཨ་ཟུག་ཨི་ཨེར་པོར་ཊི་ཨི་ངོ་དོ་པ་འདུག་བ་ལེ། འོ་དེ་ན་ང་ཏང་ཆོས་སྐད་དེ་ན་ཀུན་ལ་དབང་ཕྱུག་ཆེན་པོ་ཟེར་ར་ནོག། འོ་དེ་དབང་ཕྱུག་ཆེན་པོ་མཇལ་ལ་ཆ་རུ་བ་ལེ། ཕྲུ་གུ་མེད་མཁན་ཚང་མ་དེ་ཀ་མཇལ་ལ་སོང་སྟེ་འོ་ཕྲུ་གུ་འབྱོར་འདུག་ཟེར་ཏེ་དེ་ཚང་མ་མཇལ་ལ་ཆ་ནོག། དེ་ནི་ཕྲུ་གུ་འབྱོར་ར་ནོག། དེ་ན་ཙོགས་ནོག་ང་ཏང་དེ་སོ་ཡམ་བུ་བ་སོང་སྟེ་ཕྲུ་གུ་མ་འབྱོར་མཁན་ཚང་མ་ཕྲུ་གུ་འབྱོར་འདུག། ཚོང་མི་ཡོང་མཁན་ཚང་མ་དེ་ཀ་སོང་སྟེ་ཚོང་ཡོང་འདུག་ཟེར་ར་ནོག། དེ་ཚོང་ཡོང་ང་ནོག། དེ་ཕྱི་པ་ཙོགས་སོང་བ་ལེ། ཁ་ནས་མ་ཧཱ་དེབ་ཀ་ལ་སོང་སྟེ་ཡང་ཕྲུ་གུ་འབྱོར་ཅེས་སི་དེ་ནི་ཚོང་ཡོང་ཅེས་སི་ཕི་ནོག། ཨི་ངོ་དོ་པ་འཕགས་པ་ཤིང་ཀུན་མ་ན་སངས་རྒྱས་བཅོམ་ལྡན་འདས་སི་དེ་ནི་ད་ཅང་རང་བྱུང་གི་མཆོད་རྟེན་བསམ་གྱིས་མི་ཁྱབ་པ་དེ་ནི་ཅང་དཔེ་མི་སྲིད་མཁན་ཅིག་ཡོད་ཀྱག། དེ་ནང་ལ་སོང་ནའང་འབྱོར་ཅེས་པོ་ཕྲུ་གུ་འབྱོར་ཅེས་ཤིག་མ་ནི་ཅང་ཕན་མ་ཐོགས། ཕྲུ་གུ་ཞིག་འབྱོར་ཚོང་ཞིག་ཡོང་དེ་ཟུག་ཞིག་མ་ནི་ཅང་མ་ཕན། དེ་ཕྱི་པ་དང་ནང་པ་ཁྱད་ཅིག་ཅང་མ་ལུས་པ། ནང་པའང་དེ་ནང་པའི་ལའང་དེ་ན་ཅིག་ཞུ་ཅེས་ཡོད་ཀྱག། དེ་ན་ཐོབ་ཅེས་ཡོད་ཀྱག། དངོས་གྲུབ་དེ་ན་ཙོགས་ཤིག་ལའང་གཞན་མའི་ཀ་ལས་དང་ལའང་སོང་ན་དེ་ནའང་དོན་དག་ཨི་ཟུག་ཞིག་མ་ནི་མ་ལུས། སེམས་ཅན་གཞན་ལ་ནི་ཁོ་ཕྱི་པའང་ཕན་མ་ཐོགས། ང་ཏང་ནང་པའང་ཕན་མ་ཐོགས། ནང་པའི་དམིགས་ཡུལ་ཕོ་ཀས་ནང་པའི་མ་ན་ཡ་ལེ་ཁོ་རང་ཀོན་སེན་ཊྲེ་ཤན་ཁོ་རང་ནང་པའི་ག་ཟུག་ཞིག་ཕོ་ཀས་ཅོ་དགོས་ས་ནོག་ཟེར་ན་ཕོ་ཀས་པོ་སེམས་ཅན་ལ་ཕན་ཐོགས་ཅེས་ཟེར་པས་ཡ། ནང་པའི་སེམས་ཅན་ལ་ཕན་ཐོགས་ཤིག་ཟེར་ཏེ་ཁོའི་ཕོ་ཀས་པོ་དེ་བོ་ནོག་པ། དེ་བོ་དགོས་ཤེས་ནོག་པ། ནང་པའི་མ་ན་དམིགས་བསལ་ལས་ཁྱད་ཆོས་པོ་ཅི་ནོག་ཟེར་ན་འོ་སེམས་ཅན་ལ་ཕན་ཐོགས་ཤིག་ཟེར་མཁན་ནི་དེ་བོ་ཡོང་བ་ནོག་པ།